ତ ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କଲି ଯେ ସବୁ ଲୋକ୍ ଭଲ୍ ରହେବାସ୍। ତ ମୁଇଁ ତମକେ ସ୍ୱାଗତ କରୁଛେଁ ମୁଇଁ ମୋର୍ YouTube channel it's Deepak YouTube creation ଚ୍ୟାନେଲ୍‌କେ। ଆଜିର୍ ଭିଡିଓ ତମକେ ଶିଖାଇବି କି ୟୁଟ୍ୟୁବ୍ ଭିଡିଓ କେନ୍ତା କରି ପୋଷ୍ଟ କରବାସ୍। ହାଇ ଫ୍ରେଣ୍ଡସ୍, ତ ଆଜି ମୁଇଁ ତମକେ ଶିଖାଇବି କି ୟୁଟ୍ୟୁବ୍ ଭିଡିଓ ପୋଷ୍ଟ କରବାର୍ ତାର୍ ବେଷ୍ଟ ତରିକା, ୟୁଟ୍ୟୁବ୍ ଭିଡିଓ ପୋଷ୍ଟ କରବାର୍ ତାର୍ ଖତରନାକ ଟ୍ରିକ୍ ବା ୟୁଟ୍ୟୁବ୍ ଭିଡିଓ ଛାଡ଼ବାର୍ ତାର୍ ପ୍ରୋସେସ୍। ଯଦି ତମେ ତମର୍ ଭିଡିଓ ୟୁଟ୍ୟୁବ୍ ଗାଇଡ଼ଲାଇନ୍ ସିଷ୍ଟମ୍ ନେ ଛାଡ଼ଲେ ସିନା ତମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଭ୍ୟୁ ଯାଏସି, ନାଇଁ ବୋଲେ କେନ୍ତା କରି ଯାଏସି? ତ ମୁଇଁ ଆଜି ତମକେ ସାଙ୍ଗବି ୟୁଟ୍ୟୁବ୍ ଭିଡିଓ ପୋଷ୍ଟ କରବାର୍ ବେଷ୍ଟ ଟ୍ରିକ୍ ବା ବଢ଼ିଆ ତରିକା। ତ କନ୍ କନ୍ ଲୋକ୍ ଯିବା, ଡାଇରେକ୍ଟ ୟୁଟ୍ୟୁବ୍ ଲଗେ ଭିଡିଓ ପୋଷ୍ଟ କରିଦେବା, ଆରି ସେ ଭିଡିଓ ଲଗେ ଏକା ଥମ୍ବନେଲ୍, ଟାଇଟଲ୍, ଟ୍ୟାଗ୍ ସବୁ କିଛି ୟୁଟ୍ୟୁବ୍ ଲଗେ ଏକା ଦେଇଦେବା, ତ ଭ୍ୟୁ କେନ୍ତା କରି ଯାଏସି? ତ ୟୁଟ୍ୟୁବ୍ ଗାଇଡ଼ଲାଇନ୍ ହିସାବରେ ଭିଡିଓ ଛାଡ଼ଲେ ସିନା ସେ ଭିଡିଓ ଭ୍ୟୁ ଯାଏସି, ନହେଲେ ଭ୍ୟୁ କେନ୍ତା କରି ଯାଏସି? ଆର୍ ଯେନ୍ ୟୁଟ୍ୟୁବ୍ ତରିକା ଅଛେ, ସେ ୟୁଟ୍ୟୁବ୍ ତରିକା ହିସାବରେ ଭିଡିଓ ଛାଡ଼ଲେ ସିନା ଭିଡିଓ ଭ୍ୟୁ ଯାଏସି, ନହେଲେ ଭିଡିଓ ଭ୍ୟୁ କେନ୍ତା କରି ଯାଏସି? ଆର୍ ତମର୍ ଭିଡିଓ କେନ୍ତା କରି ଭାଇରାଲ୍ ହେଇଯାଏସି? ତ ମୁଇଁ ଆଜି ତମକେ ଶିଖାଇବି ଯେ ଭିଡିଓ କେନ୍ତା କରି ଛାଡ଼ବାସ୍ ୟୁଟ୍ୟୁବ୍ ଲଗେ, ଆର୍ ୟୁଟ୍ୟୁବ୍ ଲଗେ ଭିଡିଓ ଛାଡ଼ବାସ୍ ବଢ଼ିଆ ତରିକା କୋନ୍ଟା ଏ ବା ୟୁଟ୍ୟୁବ୍ ଲଗେ ଭିଡିଓ ଛାଡ଼ବା ବେଷ୍ଟ ତରିକା। ଯଦି ମୋର୍ ଭିଡିଓ କିନିକ୍ ମିଶା ତମକେ ଭଲ୍ ଲାଗଲା ବୋଲଲେ ବା ଇ ଭିଡିଓ ନେ ତମେ କିନିକ୍ ମିଶା ଶିଖକେ ପାରଲା ବୋଲଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍‌କେ ଦବାବାଟା ନାଇଁ ଭୁଲବାସ୍। तो चलिए वीडियो शुरू करते हैं। ୟୁଟ୍ୟୁବ୍ ତାନ୍ ଯିବା, ୟୁଟ୍ୟୁବ୍ ତାନ୍ ଯାଇକରି ତମର୍ ଭିଡିଓ ସିଲେକ୍ଟ କରବା। ତ ଯିବା, ଭିଡିଓ ସିଲେକ୍ଟ କରବା, ତାରପରେ ଅପଲୋଡ଼ କରିଦେବା ୟୁଟ୍ୟୁବ୍ ତାନେ। ୟୁଟ୍ୟୁବ୍ ତାନେ ଅପଲୋଡ଼ କରବା ବୋଲେ ଇ ଲଗେ ଥମ୍ବନେଲ୍, ଟାଇଟଲ୍ ଇଟା ମାନେ ସବୁ ଏବେ ନାଇଁ ଦେବା, ୟୁଟ୍ୟୁବ୍ ଷ୍ଟୁଡିଓ ତାନ୍ ଯାଇକରି ଦେବା ସେଟା ମାନେ ସବୁ। ବାକି ଲୋକ୍ କାଇଁ କରବା କି ଥମ୍ବନେଲ୍, ଟାଇଟଲ୍ ସବୁ ଇଚି ତାନ୍ ଦେଇଦେବା, ତ ଏନ୍ତି ନାଇଁ, ୟୁଟ୍ୟୁବ୍ ଷ୍ଟୁଡିଓ ତାନ୍ ଯାଇକରି ଥମ୍ବନେଲ୍, ଟାଇଟଲ୍ ଲଗାଲେ ସେଟା ବଢ଼ିଆ ଭ୍ୟୁ ଯାଏସି। ତ ଇ ଲଗେ ପବ୍ଲିକ୍ ଅଛେ, ଇ ଉପରେ କ୍ଲିକ୍ କରିଦେବା। ତ ଏକେ ତାର୍ ପଛେ ଅନଇନଷ୍ଟଲ୍ କରିଦେବା। ଅନଇନଷ୍ଟଲ୍ କରଲା ପରେ ଏବେ ଅନଇନଷ୍ଟଲ୍, ତାର୍ ପଛେ କ୍ଲିକ୍ କରିଦେବା। ଟାଇମ୍ ସେଟ୍ କରିଦେବା। ତ ହେଇଗଲା। ତାର୍ ପଛେ ବ୍ୟାକ୍ ଯିବା, ନେକ୍ସଟ ଅପସନ୍ ଅଛି, ନେକ୍ସଟ ଅପସନ୍ କ୍ଲିକ୍ କରିଦେବା। ତ ତମେ ଯଦି ସାନ୍ ଲୋକ୍ ଆଏ, ତେବେ Yes, I am made for kids ତାନ୍ କ୍ଲିକ୍ କରିଦେବା। ଆର୍ ତମେ ଯଦି ବଡ଼ ଲୋକ୍ ଆଏ ବୋଲଲେ, No, it's not made for kids ତାନ୍ କ୍ଲିକ୍ କରିଦେବା। ତ ମୁଇଁ ବଡ଼ ଲୋକ୍ ଆଏ, ତ ମୁଇଁ No, it's not made for kids ତାନ୍ କ୍ଲିକ୍ କରିଦେଉଛେ। ତାର୍ ପଛେ ଏଜ୍ ରେଷ୍ଟ୍ରିକ୍ସନ୍ ଆଡଭାନ୍ସ ତାନ୍ କ୍ଲିକ୍ କରିଦେବା। ଏମିତି। ତାର୍ ପଛେ ଅପଲୋଡ଼ ଭିଡିଓ ଅପସନ୍ କ୍ଲିକ୍ କରିଦେବା। ତଲେ ଗ୍ରୀନ୍ ହେଇକରି ଆସି ଅପଲୋଡ଼ ଭିଡିଓ ଏଥେନ୍ କ୍ଲିକ୍ କରିଦେବା। ତ ତୁମର ଭିଡିଓ କମ୍ପ୍ଲିଟ୍ ହେଲା ପରେ ତମେ ଯିବା ୟୁଟ୍ୟୁବ୍ ଷ୍ଟୁଡିଓ ନେ। ଭିଡିଓ ଅପଲୋଡ଼ କମ୍ପ୍ଲିଟ୍ କରି 4-5 ମିନିଟ୍ ପରେ ଯିବା ୟୁଟ୍ୟୁବ୍ ଷ୍ଟୁଡିଓ ଲଗେ। ତାର୍ ପଛେ ଯିବା ୟୁଟ୍ୟୁବ୍ ଷ୍ଟୁଡିଓ ତାନେ। ତ ଇତି ଆସିକରି ତୁମର ଭିଡିଓ ଉପରେ କ୍ଲିକ୍ କରବା। ତ ଇତି ଆସିକରି କଣ୍ଟେଣ୍ଟ ଉପରେ କ୍ଲିକ୍ କରବା। କଣ୍ଟେଣ୍ଟ ଉପରେ କ୍ଲିକ୍ କରି ତୁମର ଭିଡିଓ ଥ୍ରୀ ଡଟ୍ ନେ କ୍ଲିକ୍ କରବା। ଥ୍ରୀ ଡଟ୍ ନେ କ୍ଲିକ୍ କରଲା ପରେ ଏଡିଟ୍ ଭିଡିଓ ଅପସନ୍ ଅଛେ, ଏଡିଟ୍ ଭିଡିଓ ନେ କ୍ଲିକ୍ କରବା। ତ ତମର ଯେନ୍ କ୍ୟାଟେଗୋରୀର ଭିଡ଼ିଓ, ତାକୁ ମ୍ୟାଚ୍ କଲା ପୁରା ଟାଇଟେଲ୍ ଲେଖବା ସେଠି। ତ ମୋରଟା ବ୍ଲଗ୍ ଆଏ, ତ ମୁଇଁ ବ୍ଲଗ୍ ବିଷୟନେ କହିବିଛେ, ତ ମୁଇଁ ବ୍ଲଗ୍ ନା ଦେଇଦେବି। ତ ମୋରଟା ସକାଳ ମର୍ଣ୍ଣିଂ ବ୍ଲଗ୍ ଆଏ, ତ ମୋର୍ ଟାଇଟେଲ୍ ମର୍ଣ୍ଣିଂ ବ୍ଲଗ୍ ଦେଇଦେବି। ତ ଇ ଲଗେ ହ୍ୟାସଟ୍ୟାଗ୍ ଲଗାବାଟା ନାଇଁ ଭୁଲ କବାସ୍, ନାଇଲେ ତୁମର ଭିଡ଼ିଓ ଭାଇରାଲ୍ ନାଇଁ ହେ। ତ ଆର୍ ଭିଡ଼ିଓ ବିଷୟନୁ ଅନେକ କିଛି ତମେ ଟାଇଟେଲ୍ ଲେଖି ପାରବାସ୍, ତ ମୁଇଁ ସର୍ଟ ଟାଇଟେଲ୍ ଦେଇଦେଲିଛେ। ତ ଇଟା କମ୍ପ୍ଲିଟ୍ ହେଲା ପରେ ତାରପର ସେ ଡେସ୍କ, ତ ଏକେ କପି କରିଦେବା, ଲଙ୍ଗ୍ ପ୍ରେସ୍ କରିଦେବା ଟାଇଟେଲ୍କେ, ସିଲେକ୍ଟ ଅଲ୍ କ୍ଲିକ୍ କରିଦେଇକରି କପି କରିଦେବା। କପି କରି ଡେସ୍କ୍ରିପସନ୍ ଥାନେ ଆଏବା, ତ ଇ ଲଗେ ଡାଲି ଦେବା। ଡେସ୍କ୍ରିପସନ୍ ଡାଲି ଦେଇକରି ଅନଲିଷ୍ଟେଡ୍ ଉପରେ କ୍ଲିକ୍ କରବା। ତାର ପଛେ ପବ୍ଲିକ୍ ଉପରେ ଦେଖାଯାচ্ছে, ପବ୍ଲିକ୍ ଇତି କରିଦେବା। ପବ୍ଲିକ୍ ନେ କ୍ଲିକ୍ କରିଦେବା। ତାର ପଛେ ତଲେ ଦେଖାଯାচ্ছে ଇଏ, ତ ତଲର ଅପସନ୍ ଗୋଟେ ଅଛି, ଏଥି କ୍ଲିକ୍ କରିଦେବା। କ୍ଲିକ୍ କରଲା ପରେ ଉପରେ ପବ୍ଲିଶ ଥାନେ କ୍ଲିକ୍ କରିଦେବା। ତ ବ୍ୟାକ୍ ଯିବା, ତ ତଲେ ଦେଖି ପାରତରେ ବାସ୍, ଇତି କ୍ଲିକ୍ କରିଦେବା। ଇତି କ୍ଲିକ୍ କରଲା ପରେ ଫାର୍ଷ୍ଟ ଟ୍ୟାଗ୍ ତମର ଯେନ୍ କ୍ୟାଟେଗୋରୀ ଭିଡ଼ିଓ, କ୍ୟାଟେଗୋରୀ ବିଷୟନୁ, ଭିଡ଼ିଓ ବିଷୟନୁ ଇତେ ଲେଖିଦେବା। ଆର୍ ତ ତମର ଚ୍ୟାନେଲ୍ର ନାଁ ଦେଇଦେବା ସିତାନେ। ତ ହେଇଗଲା। ତାରପରେ ଫେର୍ ବ୍ୟାକ୍ ଯିବା। ତାର ପଛେ ଲଗେ ଦେଖତେ ବାସ୍ ପାଲିକେ ପେନ୍ସିଲ୍ ଆଇକନ୍ ରହେସି, ପେନ୍ସିଲ୍ ଆଇକନ୍ ନେ କ୍ଲିକ୍ କରିଦେବା। ପେନ୍ସିଲ୍ ଆଇକନ୍ ଇତି କ୍ଲିକ୍ କରିଦେବା। ତ ତାର ପଛେ କଷ୍ଟମ୍ ଥମ୍ବନେଲ୍ ମାଗୁସି, କଷ୍ଟମ୍ ଥମ୍ବନେଲ୍ ଦେଇଦେବା ଇତାନେ। ତ ଫାର୍ଷ୍ଟ ଯେନ୍ ମାନେ ଭେରିଫାଇ ନାଇଁ କରଲା, ତ ଏମାନର କାଜେ ଅଲରେଡ଼ି ଭିଡ଼ିଓ ଅଛି, ମୁଇଁ ଡିସ୍କ୍ରିପସନ୍ ନେ ଦେଇଦେବି ତାର ଲିଙ୍କ୍, ଯାଇକରି ଦେଖି ପାରବାସ୍। ତ ଏଇଠି କଷ୍ଟମ୍ ଥମ୍ବନେଲ୍ ଉପରେ କ୍ଲିକ୍ କରବାସ୍। ମୁଇଁ ଏକ୍ଜାମ୍ପଲ୍ କାଜେ ଗୋଟେ ଥମ୍ବନେଲ୍ ଲଗାଇ ଦେଇଛେ। ତ ଏଇ ଥମ୍ବନେଲ୍କେ ମୁଇଁ ଲଗାଇଦେଲି। ତ ଡନ୍ କରିଦେବାସ୍। ତ ତାରପରେ ସେଭ୍ କରିଦେବାସ୍। ଦେଖି ପାରତରେ ବାସ୍ ଫ୍ରେଣ୍ଡସ୍, ଏବେ ମୋର୍ ଭିଡ଼ିଓ ବର୍ତ୍ତମାନ କମ୍ପ୍ଲିଟ୍ ହେଇଗଲା। ଯଦି ମୋର୍ ଭିଡ଼ିଓ କିନିକ୍ ମିଶା ତମକେ ଭଲ୍ ଲାଗଲା ବୋଲଲେ ବା ଇ ଭିଡ଼ିଓ ନେ ତମେ କିନିକ୍ ମିଶା ଶିଖି ପାରଲା ବୋଲଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍କେ ଦବାଇବାଟା ନାଇଁ ଭୁଲବାସ୍।